ଜଗି ସାରଲିନି ବଙ୍ଗା। ଆଇନ ପାଞ୍ଚେଇ ଦେ କହିନେ। ଦେଖୁଛେ ନା ନାଇଁ, ଗୁବରଉଛେ ହେ। ଖାଲି ଘରେ ବସିଛେ ଏମିତିଆ, ଖାଲି ମେ, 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 ମେ କରୁଥିଆ। ଯା ବଙ୍ଗା, ନାଇଁ ପାଞ୍ଚେଇ ଦେ ତ ସ୍କୁଲ ଟାଇମ ହେଇଯାଉ। ଶାନ୍ତିରେ କାମ ବି କରକେ ନାଇଁ ଦବ ନା କି? ସିଆଡ଼େ ତୋର ବୁଆ ବସିଛି ପରା, ତାକେ କିଛି କହି ନାଇଁ ପାରକେ। ଆଉ ସ୍କୁଲ ଟାଇମ ହେଇଯାଉଛି। ଆଉ ଅନେଇଛେ କିଟା, ଆଜି ତୋର ବାବାକେ ଟିକେ ପାଞ୍ଚା କରା। ଏ ବାବା, ତୁଇ ହେନା ଆଇଲ ପାଞ୍ଚେଇ ଦେ, କି ଦେଖୁଛେ ସେଠି ବସିକିନା? କି ହେଲା? ମୁଇଁ ପାଞ୍ଚେଇବି? ଏତେ ବଡ ହୁଗରାଟା କିବେ ତୁଇ, ହେଁ? ମୁଇଁ ତ ମୋର ବାବାକେ କେବେ ପାଞ୍ଚା କରେ ନାଇଁ, ଆଉ ତୁଇ ତୋର ବାବାକେ କି ପାଇଁ ପାଞ୍ଚା କରାଉଛେ ବେ, ହେଁ? ନିଜେ ପାଞ୍ଚେଇ ବେ ଯା। ପାଞ୍ଚେଇ ଦେ। ଏତ୍କି ବଡ ହେଲାନି, ପାଞ୍ଚେଇ ଦେ। ଆଇନେ ନେ କେବେ ବି ତୋକେ ବାବା ବୋଲି ଡାକବି ନାଇଁ, ଯା। ନାଇଁ ଡାକ, କଟି ଯା। ତୋକେ ଆଉ ସିଙ୍ଗଡ଼ା ବି ଆଣିଦେବି ନାଇଁ, ଯା। କାକା ଡାକବେ ନା ବାବା ବୋଲି, ଯା। ଆଇନେ ଲୋ ବାବା, 10ଟା ବାଜିଲାନି ବଙ୍ଗା। ଚଲ, ପାଞ୍ଚେଇ ଦେ। ମା ତାରି ଗୋ ଭାଇ। ନାଣ୍ଡୁ, ଶୁଣ, ମୁଇଁ ଯେତେବେଳେ ବୁଢା ହେଇଯିବି ନା, ତୁଇ ବି ମୋର ଏମିତି ପାଞ୍ଚେଇ ଦେବେ। ତୋକେ ବି ନାଇଁ ପାଞ୍ଚେଇ ଦେବି, ଯା ତିବେ। ପାଞ୍ଚେଇ ଦେବି ଲୋ ବାବା, ପାଞ୍ଚେଇ ଦେବି, ପେନ୍ଦି ଦଉଥିଲି। ପେନ୍ଦୁଥିଲେ ତ? ନାଣ୍ଡୁ, ଦେ, ଏକାଥର ତୋକେ ଧୋଇ ଦିଏନ୍ ଦେ, ଡାଇରେକ୍ଟ ସ୍କୁଲ ବାହାରବେ ଦେ। ଏ ମା, ଆନ ଲୋ ବ୍ୟାଗଟା, ମୁଇଁ ତୋକେ ଜଗିଥିବି ନା କି? ରହ ବେ ବାବୁ, ଥାଳିଟା ଭର୍ତ୍ତି କରୁଛେଁ ପରା। ନେ, ବ୍ୟାଗରେ 2 ଟଙ୍କା ଦେଇଛେଁ, ସୁନ୍ ପାପଡ଼ି ଖାଇବେ ହେଲା। ଯା ବଙ୍ଗା, ପାଣି ବୋତଲଟା ବି ଦେ ନାଇଁ। ରହ ବେ ବାବୁ, ଛାନିଆ ମାନିଆ ଆଉ, ରହ। ଏ ନାଣ୍ଡୁର ବୁଆ, ତାର ପାଣି ବୋତଲଟା ଭର୍ତ୍ତି କରିକିନା ରଖିଦିଛେଁ, ଆଣି ଦିଅ ତ। ଏଇଟା ନା ନାଣ୍ଡୁର ମା, ଏଇଟା ନା? ହଇ ବୋ, ସେଇଟା। ପାଣି ବୋତଲ ଦେ କହିଲି, ବଡେ ଜରିରେ ପାଣି ଦେ ବଙ୍ଗା। ତୁଇ ପାଗଲଟା ନା କି? ତୁଇ ଦିନ ଗୁଟେ ଗୁଟେ ପାଣି ବୋତଲ ହଜେଇ କରି ଆସୁଥିବେ ତ, ତୋକେ ଦିନ ଗୁଟେ ଗୁଟେ ପାଣି ବୋତଲ ଆଣି କରି ତୋକେ କିଏ ଦଉଛେ, ହେଁ? ସେଇ ପାଇଁ ତ ଜରିରେ ପ୍ୟାକ୍ କରିକିନା ଦଉଛେ। ଯା ବଙ୍ଗା, ମୋର ସାଙ୍ଗେ ବେଇଜ୍ଜତ କରମେ, ଇନ୍ତିରେ ମୁଇଁ ନାଇଁ ଯିବି ତ। ଯା ବଙ୍ଗା, ମୁଇଁ ସ୍କୁଲ ନାଇଁ ଯିବି, ଇନ୍ତିରେ ମୁଇଁ ସ୍କୁଲ ନାଇଁ ଯିବି। ଶଳା ନିକିର, ତୋକେ ଗର୍ବ ହେଇଯାଉଛି ନା? କେମତି ତୁଇ ସ୍କୁଲ ନାଇଁ ଯିବେ ମୁଇଁ ଦେଖବି ନା। ଧର ତ ନାଣ୍ଡୁର ମା ଚାର କାଠିଆ କରି, କେମତି ସ୍କୁଲ ନାଇଁ ଯିବେ ମୁଇଁ ଦେଖବି। ଧର, ଏଇଟା ଧର। ଶଳା ନିକିର, ତାଙ୍କର ମାଷ୍ଟରଟାକେ ନା ଖାଲି ପିଚାକେ ମାର କହିବି ତାକେ ର।